ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ ܐܬܘܪܝܬܐ ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܛܝܒܘܬܐ ܕܐܠܗܐ ܘܐܕܝܘܡ ܡܢ ܓܘ ܥܘܡܪܐ ܕܡܪܝ ܝܘܚܢܢ ܓܘ ܡܕܝܢܬܐ ܕܐܪܒܝܠ، ܐܬܪܐ ܒܪܝܟܐ ܕܥܝܪܩ، ܒܥܒܕܐ ܝܘܚ ܐܗܐ ܬܦܩܬܐ ܥܡ ܐܬܘܪܝܬܐ ܕܢܘܗܕܪܐ، ܟܕ ܩܕܡܐܝܬ ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܩܐ ܡܪܝܐ، ܩܕ ܩܡ ܡܡܛܐ ܠܢ ܠܕܐܗܐ ܐܬܪܐ ܒܣܠܡܬܘܬܐ، ܘܚܩܪܐ ܩܐ ܡܪܝܐ ܩܕ ܒܚܙܝܐ ܝܘܚ ܟܠܗ ܐܒܗ̈ܬܐ ܕܥܕܬܐ ܒܪܫܢܘܬܐ ܕܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܘܗܪ ܒܕܗܝ ܥܕܢܐ ܙܐ ܒܢܝ̈ ܥܕܬܢ ܘܒܢܝ̈ ܐܘܡܬܢ ܩܐ ܝܢܝ ܬܦܩ ܠܢ ܐܕܝܘܡ ܒܝܗ ܒܕܐܗܐ ܝܘܡܐ ܒܪܝܟܐ ܕܚܕܒܫܒܐ، ܟܕ ܟܠܢ ܫܘܪܟ ܠܢ ܡܢ ܐܘܕܠܐ ܒܫܩܠܬܐ ܕܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܐܝܟ ܕܒܝܕܥܝܐ ܝܬܘܢ ܩܕ ܐܚܢܢ ܓܘ ܕܐܢܐ ܝܘܡܢ̈ܐ ܝܘܚ ܓܡܝܥܐ ܟܠܗ ܥܠܢ̈ܐ ܕܥܕܬܐ، ܫܒܘܩ ܡܢ ܛܘܒܬܢܘܬܐ ܡܪܝ ܐܦܪܝܡ ܡܘܟܢ، ܐܝܢܝ ܕܝܠܗ ܡܝܛܪܦܘܠܝܛܐ ܕܥܕܬܢ ܓܘ ܐܬܪܐ ܕܗܢܕܣܬܢ، ܐܝܢܝ ܕܒܥܠܬܐ ܕܡܪܥܐ ܠܐ ܡܨܝ ܠܗ ܩܕ ܫܪܟ ܗܘܐ ܥܡܢ. ܐܝܢܐ ܥܠܢ̈ܐ ܐܚܪ̈ܢܐ ܟܠܗ ܝܢܐ ܗܕܝܪ̈ܐ، ܩܕ ܡܢ ܩܘܕܡܐ ܬܪܘܫܒܐ، ܐܢ ܡܪܝܐ ܒܣܡܐ ܠܗ ܘܚܝܚ، ܕܝܠܗ ܒܢܦܠܐ 5 ܒܐܝܠܘܠ ܕܐܗܐ ܫܢܬܐ ܒܪܝܟܬܐ 2021، ܒܬ ܫܪܚ ܠܟܢܘܫܝܐ ܣܘܢܗܕܝܩܝܐ ܕܝܢ، ܬܚܘܬ ܪܫܢܘܬܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ. ܘܗܡܘܢܐ ܝܘܢ ܩܕ ܪܒܐ ܡܢܘܟܘܢ ܫܡܝܥܐ ܝܢܐ ܠܐܦܣܩܘܦ̈ܐ ܐܚܪ̈ܢܐ ܘܠܗܡܙܡܬܐ ܕܝܝ ܩܕ ܐܢܐ ܩܡ ܚܕܟܡܐ ܥܕܢܬ̈ܐ ܥܒܝܕܐ ܗܘܐ ܠܝ ܡܢ ܚܕ ܡܢ قناة ܕܐܝܬܠܢ ܓܘ ܐܬܪܐ ܕܣܘܝܕܢ، ܘܗܘܡܙܡ ܠܝ ܒܡܠܝܘܬܐ ܒܣ ܕܐܗܐ ܟܦܫܬܢ ܝܢ ܒܣ ܕܐܗܐ ܓܡܥܬܢ. ܘܟܕ ܒܝܕܥܝܐ ܝܬܘܢ ܩܕ ܩܕܝܫܘܬܐ ܕܦܛܪܝܪܟܐ ܒܓܢܗ ܡܢ ܨܒܝܢܐ ܚܐܪܐ ܕܓܢܗ، ܝܥܢܝ بإرادة كاملة ܕܓܢܗ، ܒܥܐ ܠܗ ܩܕ ܝܗܒܠ ܠܡܫܬܐܠܢܘܬܐ ܕܝܗ، ܝܢ استقالة ܕܝܗ، resignation ܕܝܗ، ܩܕ ܡܨܝܐ ܥܕܬܐ ܡܢ ܥܠܢ̈ܐ ܕܐܝܬܠܗ ܕܓܒܝܐ ܚܕ ܪܥܝܐ، ܚܕ ܦܛܪܝܪܟܐ ܚܕܬܐ ܩܐ ܥܕܬܢ ܩܕܝܫܬܐ. ܘܐܗܐ ܐܝܟ ܕܐܡܝܪ ܗܘܐ ܠܝ ܐܢܐ ܓܘ ܗܡܙܡܢܝ، ܒܕܘܙܘܬܐ ܝܠܗ ܚܕܐ ܓܢܒܪܘܬܐ ܪܒܐ ܓܘܪܬܐ، ܐܝܢܝ ܕܚܙܝܐ ܠܢ ܡܢ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ. ܣܒܒ ܠܐ ܝܠܗ ܗܣܢܝ ܩܕ ܚܕ ܐܢܫܐ ܕܐܝܬܠܗ ܚܕ ܫܘܦܐ، ܝܢ ܐܝܬܠܗ ܚܕ منصب، ܝܢ ܐܝܬܠܗ ܚܕ position ܓܘܪܐ ܓܘ ܥܕܬܐ، ܝܢ ܓܘ ܫܘܠܛܢܐ ܓܘܪܐ، ܕܐܟܝ ܕܗܘܝܐ ܩܕ ܓܢܗ ܐܡܪ ܐܢܐ ܒܥܝܢ ܨܠܢ ܩܕ ܚܕ ܐܚܪܢܐ ܫܩܠ ܫܘܦܐ ܕܝܝ. ܘܗܠܒܬ ܐܚܢܢ ܓܘ ܥܕܬܐ ܕܡܕܢܚܐ، ܡܢ ܐܗܘܠܬܐ ܥܣܩܐ ܕܝܠܗ ܥܒܪܬܐ ܥܕܬܢ ܓܘܗ، ܒܚܙܝܐ ܝܘܚ ܠܦܘܬ ܬܫܥܝܬܐ، ܒܚܙܝܐ ܝܘܚ ܩܕ ܐܘܦ ܫܢܬܐ ܕ424 ܒܙܒܢܐ ܕܕܕܝܫܘܥ، ܐܝܢܝ ܕܝܗܘܐ ܗܝܓܗ ܩܬܘܠܝܩܐ ܕܥܕܬܐ ܕܡܕܢܚܐ، ܗܝܓܗ ܐܝܬ ܗܘܐ ܪܒܐ ܕܘܪ̈ܫܐ، ܐܝܬ ܗܘܐ ܪܒܐ ܩܠܡܩܠ ܓܘ ܥܕܬܐ، ܘܡܢ ܐܗܘܠ ܕܥܕܬܢ ܕܠܐ ܝܗܘܐ ܣܠܡܬ، ܕܠܐ ܝܗܘܐ ܪܗܬ، ܚܕܟܡܐ ܐܦܣܩܘܦ̈ܐ ܒܥܕܢܗ، ܫܢܬܐ ܕ424، ܕܝܗܘܐ ܟܠܝܐ ܕܪܩܘܒܠ ܕܩܬܘܠܝܩܐ، ܒܚܙܝܐ ܝܘܚ ܩܕ ܒܓܢܗ ܒܝܗܒܐ ܝܠܗ ܡܫܬܐܠܢܘܬܐ ܕܝܗ ܝܢ استقالة ܕܝܗ. ܐܝ ܙܐ ܩܕ ܗܘܝ ܗܘܐ ܫܠܡܐ ܓܘ ܥܕܬܐ. ܐܝܢܐ ܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܐܝܡܢ ܕܐܗܐ ܡܢܕܝ ܒܥܐ ܠܗ ܒܓܢܗ ܩܕ ܥܒܕ ܠܗ، ܩܕ ܗܢܐ ܘܕܝܢ ܝܗܒܠ استقالة ܕܝܗ، ܝܗܘܐ ܚܕ ܡܢܕܝ ܪܒܐ ܓܢܒܪܐ ܘܪܒܐ ܪܒܐ ܕܡܓܕ ܚܝܠܢܐ. ܨܠܘܝܐ ܝܘܚ ܒܙܒܘܢܘܬܢ ܕܡܪܝܐ ܗܘܐ ܗܝܪܢܐ ܩܐ ܕܝܗ، ܚܡܝ ܠܗ ܘܢܛܪ ܠܗ ܓܘ ܕܐܢܝ ܫܢ̈ܐ ܘܝܘܡܢ̈ܐ ܕܝܢܐ ܒܐܬܝܐ. ܐܚܢܢ ܓܘ ܕܐܢܝ ܝܘܡܢ̈ܐ ܡܢ ܒܬܪ ܗܕܟ ܒܬ ܓܒܚ ܚܕ ܡܢܢ ܥܠܢ̈ܐ ܩܕ ܗܘܐ ܦܛܪܝܪܟܐ ܩܐ ܥܕܬܐ ܕܝܢ، ܥܕܬܐ ܕܡܕܢܚܐ. ܐܚܢܢ ܟܐ ܡܦܠܚܢ ܐܗܐ ܫܡܐ ܐܝܢܝ ܕܝܠܗ ܗܪ ܫܡܐ ܕܥܕܬܢ، ܥܕܬܐ ܕܡܕܢܚܐ، ܐܝܢܝ ܕܒܝܕܥܝܐ ܝܬܘܢ ܐܝܬ ܠܗ ܚܕܐ ܬܫܥܝܬܐ ܪܒܐ ܪܒܐ ܪܘܝܚܬܐ، ܪܒܐ ܓܘܪܬܐ ܘܪܒܐ ܣܗܕ̈ܐ ܝܗܒܠܬܐ ܝܠܗ ܓܘ ܬܫܥܝܬܐ ܕܝܗ. ܒܘܬ ܕܐܗܐ ܡܛܠܒܝ ܒܙܒܘܢܘܬܐ ܒܐܡܪܐ ܝܘܢ ܡܢ ܟܠܗ ܐܢܝ ܕܒܫܡܥܝܢ ܝܢܐ، ܩܕ ܨܠܝ ܒܘܬ ܕܝܢ، ܨܠܝ ܕܐܠܗܐ ܗܝܪܢ ܩܕ ܡܨܚ ܓܒܚ ܚܕ ܡܢ ܥܠܢ̈ܐ ܕܥܕܬܐ، ܐܝܢܝ ܕܟܠܗ ܒܕܘܙܘܬܐ ܝܢܐ ܚܫܝܚ̈ܐ ܩܐ ܕܐܗܐ ܫܘܦܐ، ܩܕ ܗܘܝ ܦܛܪܝܪܟܐ، ܚܕ ܡܢܗ ܩܕ ܗܘܐ ܦܛܪܝܪܟܐ ܓܘ ܥܕܬܐ. ܟܝܢܝܬܐ ܝܠܗ ܩܕ ܗܡܫܐ ܐܝܡܢ ܕܐܢܫܐ ܒܥܐ ܕܫܩܠ ܚܕ ܫܘܦܐ ܥܠܝܐ ܪܫܢܘܬܐ، ܒܗܘܝ ܕܘܪ̈ܫܐ، ܒܗܘܝ ܗܡܙܡܝܬ̈ܐ، ܐܝܢܐ ܐܚܢܢ ܣܒܪܢ ܒܡܪܝܐ ܝܠܗ ܩܕ ܐܠܗܐ ܒܪܘܚܐ ܩܕܝܫܐ ܒܬ ܗܘܐ ܥܡܢ ܓܘ ܕܐܢܝ ܓܡܥܝܬ̈ܢ ܩܕ ܓܒܚ ܐܝܟ ܕܐܡܪܝ ܚܕ ܦܛܪܝܪܟܐ ܩܐ ܥܕܬܐ. ܥܕܬܢ ܣܢܝܩܬܐ ܝܠܗ، ܥܕܬܢ ܐܕܝܘܡ ܝܠܗ ܒܘܪܒܙܬܐ ܓܘ ܕܘܢܝܐ ܟܠܗ. ܘܐܝܢܐ ܗܘ ܡܢܕܝ ܐܢܢܩܝܐ ܩܐ ܕܝܢ ܐܚܢܢ ܝܠܗ ܩܕ ܐܝܟ ܕܐܡܝܪܐ ܝܘܚ، ܘܗܡܙܡܝܬ̈ܝ ܐܢܐ ܪܒܐ ܓܗ̈ܐ ܐܡܝܪܐ ܝܘܢ، ܟܠ ܚܕ ܡܢܢ ܕܒܥܐ ܫܩܠ ܐܗܐ ܡܫܬܐܠܢܘܬܐ ܩܕ ܗܘܐ ܦܛܪܝܪܟܐ ܓܘ ܥܕܬܐ، ܝܠܗ ܩܕ ܐܚܢܢ ܡܢ ܥܝܪܩ ܠܐ ܦܠܛܚ. ܟܘܪܣܝܐ ܕܝܢ ܝܠܗ ܓܘ ܥܝܪܩ، ܫܘܦܐ ܕܝܢ ܝܠܗ ܓܘ ܥܝܪܩ. ܟܠ ܚܕ ܡܢܢ ܕܝܠܗ ܓܘ غرب، ܓܘ ܡܥܪܒܐ، ܓܘ West ܒܚܝܐ، ܒܥܐ ܩܕ ܫܩܠ ܡܫܬܐܠܢܘܬܐ، ܒܬ ܫܩܠ ܓܢܗ، ܒܬ ܕܥܪ، ܒܬ ܐܬܐ ܠܐܟܐ ܓܘ ܥܝܪܩ. ܐܢ ܗܘܝ ܠܢ ܚܕ ܦܪܨܘܦܐ ܝܢ ܗܘܝ ܠܢ ܬܪܝ ܦܪ̈ܨܘܦܐ، ܐܢܢܩܝܬܐ ܠܐ ܝܠܗ ܩܐ ܕܝܢ، ܣܒܒ ܐܚܢܢ ܡܢ ܬܫܥܝܬܐ ܕܥܕܬܐ ܗܡܫܐ ܟܘܪܣܝܢ ܠܐܟܐ ܗܘܝܐ ܝܠܗ. ܒܒܘ̈ܬܐ، ܦܛܪܝܪܟܐ، ܐܦܣܩܘܦ̈ܐ، ܡܝܛܪܦܘܠܝܛ̈ܐ، ܟܠܗ ܒܝܬ ܩܒܪ̈ܘܬܐ ܠܐܟܐ ܝܢܐ. ܩܐ ܒܘܬ ܕܐܗܐ ܟܠ ܚܕ ܡܢܢ ܒܥܐ ܫܩܠ ܠܗ ܡܫܬܐܠܢܘܬܐ، ܓܪܓ ܬܚܡܢܚ، ܒܫܒܩܚ ܡܥܪܒܐ، ܒܬ ܕܥܪܚ ܠܡܕܢܚܐ. ܐܝܟ ܕܡܫܝܚܐ ܐܡܝܪܗ، ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܟܦܪ ܒܓܢܗ، ܣܪܘ ܠܗ ܓܢܗ، إنكار ܥܒܕ ܠܗ ܓܢܗ، deny ܥܒܕ ܠܗ ܓܢܗ، ܘܫܩܠ ܙܩܝܦܗ ܐܬܐ ܒܬܪܝ. ܩܐ ܒܘܬ ܕܐܗܐ ܩܕ ܡܛܚ ܠܪܫܢܘܬܐ ܓܪܓ ܨܠܚ ܩܕ ܡܛܚ ܠܪܫܢܘܬܐ. So ܒܗܝܒܝ ܝܘܢ ܩܕ ܗܘ ܕܫܩܠ ܠܗ ܡܫܬܐܠܢܘܬܐ ܐܝܢܝ ܕܡܪܝܐ ܒܬ ܓܒܝ ܠܗ، ܗܡܘܢܐ ܝܘܢ ܒܬ ܥܒܪ ܓܘ ܚܕ ܫܘܠܐ ܪܒܐ ܓܘܪܐ، ܒܥܝܐ ܠܗ ܦܘܠܚܢܐ ܪܒܐ ܩܫܝܐ، ܠܐ ܐܚܟܝ ܥܕܬܢܐܝܬ، ܐܕܝܘܡ ܥܕܬܢܐܝܬ ܣܢܝܩܐ ܝܘܚ، ܐܘܡܬܢܐܝܬ ܙܐ ܣܢܝܩܐ ܝܘܚ، ܣܒܒ ܝܘܚ ܚܕܐ ܐܘܡܬܐ ܐܚܢܢ. ܠܫܢܐ ܕܓܢܢ، ܗܝܡܢܘܬܐ ܕܝܢ، ܐܝܬܘܬܐ ܕܝܢ، ܐܝܟ ܚܕܐ ܐܘܡܬܐ ܓܪܓ ܚܡܚ ܠܗܘܢ، ܐܘܦܢ ܝܘܚ ܒܚܝܐ ܓܘ ܕܐܢ، ܐܘܦܢ ܝܘܚ ܚܕܟܐ، ܐܝܢܐ ܐܢܢܩܝܬܐ ܝܠܗ ܩܕ ܐܢܝ ܦܝܫܝ ܚܘܡܝܐ ܩܐ ܒܢܝ̈ ܡܠܬܢ ܘܩܐ ܕܐܢܝ ܕܐܬܝ ܡܢ ܒܬܪ ܡܢܢ. So ܝܠܗ ܚܕ ܟܘܬܫܐ، ܚܕ صراع، ܚܕ challenge ܪܒܐ ܓܘܪܐ ܝܠܗ ܩܐ ܟܠ ܚܕ ܡܢܢ ܕܐܬܐ، ܐܝܢܐ ܗܡܘܢܐ ܝܘܢ ܩܕ ܡܪܝܐ ܒܬ ܗܘܐ ܗܝܪܢܐ، ܩܕ ܡܨܚ ܐܚܢܢ ܓܘ ܕܐܢܝ ܐܬܪ̈ܘܬܐ ܘܦܪܝܫܐܝܬ ܓܘ ܐܬܪܐ ܕܓܢܢ ܒܝܬ ܢܗܪܝܢ، ܩܕ ܐܚܢܢ ܐܝܟ ܐܬܘܪ̈ܝܐ ܐܘܦܢ ܝܘܚ ܚܕ ܦܣܩܐ ܪܒܐ ܙܥܘܪܐ، ܐܝܢܐ ܐܝܬܠܢ ܗܩܘܬܐ، ܣܒܒ ܐܚܢܢ ܠܐ ܝܘܚ جاليات، ܐܚܢܢ ܠܐ ܝܘܚ ܐܬܝܐ ܠܕܐܘܐ ܐܬܪܐ، ܐܚܢܢ ܝܘܚ ܡܢ ܐܬܪܐ، ܐܚܪ̈ܢܐ ܡܢ ܒܬܪ ܡܢܢ ܐܬܝܐ ܝܢܐ، ܐܚܢܢ ܝܘܚ ܡܪ̈ܘܬܐ ܓܘ ܕܐܗܐ ܐܬܪܐ. ܬܫܥܝܬܐ ܕܝܢ ܐܢ ܚܕܟܐ ܚܦܪܚ ܘܨܠܚ ܐܠܬܚ، ܡܢ ܩܕܡ ܡܫܝܚܝܘܬܐ ܝܠܗ ܐܡܦܪܛܘܪܝܐ ܐܫܘܪܝܐ ܒܬ ܦܝܫܐ ܡܘܫܟܚܬܐ. ܗܪ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܐܪܒܝܠ، ܐܝܬ ܗܘܐ ܥܕܢܐ ܓܘ ܕܐܢܝ ܛܘܪ̈ܐ ܕܐܝܬܢ ܚܕ مصنع ܐܝܢܝ ܕܝܗܘܐ ܟܟܐ ܝܢ ܙܝܢܐ ܕܐܬܘܪ̈ܝܐ ܩܕܡܬܐ ܟܐ ܦܠܚܝ ܗܘܘ ܒܝܗ، ܬܡܐ ܬܪܨܝ ܗܘܘ ܙܝܢܐ ܕܝܗ. ܥܕܬܢܐܝܬ ܟܘܪܣܝܢ ܗܡܫܐ ܗܘܝܐ ܠܐܟܐ، ܥܕܬܢ ܗܡܫܐ ܡܢ ܠܐܟܐ ܒܓܪܬܐ ܝܠܗ، ܚܫܬܐ ܝܠܗ، ܡܛܝܬܐ ܝܠܗ ܠChina، ܡܛܝܬܐ ܝܠܗ ܠܕܘܟܢ̈ܐ ܐܚܪ̈ܢܐ. So ܒܗܝܒܝ ܝܘܢ ܩܕ ܐܠܗܐ ܒܬ ܗܘܐ ܗܝܪܢܐ ܩܐ ܕܝܢ. ܐܢܐ ܗܡܘܢܐ ܝܘܢ ܩܕ ܐܢ ܡܠܬܢ ܚܙܐ ܩܕ ܦܛܪܝܪܟܐ ܝܠܗ ܠܐܟܐ، ܐܢܐ ܠܐ ܐܡܪܐ ܒܠܟܐ ܗܘ ܦܛܪܝܪܟܐ ܒܬ ܐܙܠ ܐܘܦ ܠܡܥܪܒܐ ܩܕ ܬܦܩ، ܡܘ ܒܬ ܗܘܐ، ܚܕ ܝܪܚܐ ܒܬ ܐܙܠ ܬܦܩ ܒܡܪܥܝܬܗ، ܐܝܢܐ ܫܒܘܩ ܗܘܐ ܚܕ ܝܪܚܐ ܬܪܝ ܝܪ̈ܚܐ ܓܘ ܡܥܪܒܐ، ܐܝܢܐ 11 ܝܪ̈ܚܐ، 10 ܝܪ̈ܚܐ ܝܬܝܒܐ ܠܐܟܐ ܓܘ ܥܝܪܩ. ܣܒܒ ܫܘܦܢ ܠܐܟܐ ܝܠܗ، ܥܩܪܢ ܠܐܟܐ. ܐܢ ܒܥܝܚ ܥܕܬܢ ܡܢܬܝܐ ܘܐܘܡܬܢ ܡܢܬܝܐ، ܦܛܪܝܪܟܐ وجود ܕܝܗ ܝܠܗ ܪܒܐ ܪܒܐ ܐܢܢܩܝܐ ܩܕ ܗܘܐ ܠܐܟܐ. ܗܘ gap، ܗܘ فراغ ܕܐܝܬ ܗܘܐ ܠܢ ܩܐ 80 ܫܢ̈ܐ، ܠܝܬ ܗܘܐ ܠܢ ܟܘܪܣܝܐ ܕܦܛܪܝܪܟܐ ܠܐ ܝܗܘܐ ܠܐܟܐ، ܐܕܝܘܡ ܡܘܕܥܪܢ ܐܚܢܢ ܒܬ ܦܠܚܚ ܐܠܗ ܩܕ ܗܡܫܐ ܦܐܫ ܓܘ ܕܐܗܐ ܐܬܪܐ. ܒܘܬ ܕܐܗܐ ܒܚܘܬܡܐ ܒܬ ܐܡܪܢ ܨܠܝܬܘܢ ܒܘܬ ܕܝܢ، ܗܡܘܢܐ ܝܘܢ ܐܠܗܐ ܩܠܐ ܕܡܢܘܟ، ܚܕ ܡܢܘܟܘܢ ܗܪ ܒܬ ܫܡܥ ܠܗ، ܩܕ ܐܠܗܐ ܒܪܘܚܗ ܓܒܐ ܚܕ ܐܢܫܐ ܓܘܢ، ܐܝܢܝ ܕܗܘ ܒܥܝ ܠܗ، ܠܐ ܐܝܢܝ ܕܐܚܢܢ ܒܥܝܚ ܠܗ. ܣܒܒ ܒܠܟܐ ܐܚܢܢ ܒܬ ܐܡܪܚ ܐܘܐ ܒܘܫ ܨܦܝܝ، ܐܘܐ ܒܘܫ ܨܦܝܝ، ܐܝܢܐ ܠܐ ܝܕܥܚ ܐܠܗܐ ܡܢܝ ܒܥܐ. ܣܒܒ ܐܠܗܐ ܓܗ ܨܠܐ ܓܘ ܠܒܐ ܕܒܪܢܫܐ. ܐܠܗܐ ܝܠܗ ܒܚܪܢܐ ܕܠܒܐ ܘܟܘܠܝܬ̈ܐ. ܩܐ ܒܘܬ ܕܐܗܐ ܗܘ ܕܐܠܗܐ ܓܒܝ ܠܗ ܩܕ ܐܬܐ ܫܩܠ ܠܗ ܐܗܐ ܡܫܬܐܠܢܘܬܐ، ܘܐܚܢܢ ܟܠܢ ܒܬ ܗܘܚ ܣܢܕܢ̈ܐ ܩܐ ܕܝܗ. ܡܢܕܪܫ ܒܛܥܢܐ ܝܘܢ ܡܢܬܐ ܡܢ ܐܬܝܪܝܬܐ ܕܢܘܗܕܪܐ ܩܐ ܐܚܘܢܘ̈ܬܐ ܥܒܘܕ̈ܐ ܕܝܢܐ ܡܢܢ، ܐܚܘܢܢ ܠܝܢܝ ܗܡܫܐ ܕܝܠܗ ܗܘܝܐ ܗܝܪܢܐ ܩܐ ܕܝܢ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ، ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܩܐ ܚܘܒܘܟܘܢ ܩܐ ܕܐܗܐ ܬܦܩܬܐ ܕܩܡ ܥܒܕܚ ܠܗ ܐܕܝܘܡ.